ຫັນປາຍທາງ. ຄຳຖາມມາ ຍັງຫາທາງອອກໄມ່ເຫັນເງົາ. ແມ້ຄວາມມືດຈະບົດບັງທຸກເລື່ອງລາວ, ສັນຈະກ້າວເດີນຕາມພຣະສຸຣະສຽງໄປ. ເມື່ອສັນອ່ອນແຮງ, ພຣະອົງຊົງມອບກຳລັງ. ແມ້ໃຈສັບສົນ, ຊົງໄມ່ທອດຖິ້ມສັນໄປ. ສັນວາງໃຈ, ວາງໃຈໃນພຣະອົງ, ໄມ່ຫວັ່ນໄຫວ ແມ້ທາງຈະມືດມົນ. ພຣະຫັດພຣະອົງຊົງຈັບມືສັນໄວ້. ສັນວາງໃຈໃນພຣະອົງ. ສັນວາງໃຈ, ວາງໃຈໃນພຣະອົງ, ໄມ່ຫວັ່ນໄຫວ ແມ້ທາງຈະມືດມົນ. ພຣະຫັດພຣະອົງຊົງຈັບມືສັນໄວ້. ສັນວາງໃຈໃນພຣະອົງສະເໝີໄປ. ເມື່ອພາຍຸຊີວິດພັດເຂົ້າມາ, ນາມພຣະອົງຍິ່ງໃຫຍ່ເໜືອບັນຫາ. ຊົງເປັນທີ່ພັກໃຈໃນທຸກເວລາ. Good morning, brothers and sisters. ສະບາຍດີ ແສງວັນ ຄຳວາ ທີ່ເຂົ້າມາກ່ອນໝູ່ໃນຕອນເຊົ້າມື້ນີ້. ຂ້າພະເຈົ້າບໍ່ໃຫ້ພີ່ນ້ອງຟັງເພງຈົບຕອນເຊົ້າມື້ນີ້ ເພາະວ່າບໍ່ຢາກໃຫ້ມັນຍາວ. ຢາກໃຫ້ມັນສັ້ນທີ່ສຸດທີ່ພີ່ນ້ອງຈະຢູ່ໄດ້, ຍາວຫຼາຍກໍຄົນທັງຫຼາຍກໍບໍ່ຢາກຢູ່. ແຕ່ວ່າກ່ອນອື່ນ ຢາກເຊີນພີ່ນ້ອງຮ່ວມໃຈອ້ອນວອນນຳຂ້າພະເຈົ້າສາກ່ອນເນາະ. Let us pray before we come to the Bible study. Dear Heavenly Father, I come to you with humble heart. I come to you with totally trust in you, Father God. Help me to speak your word this morning and help the audience to understand and apply to their life. I also pray for my brother, Doctor Boon, who is not feeling well at the present time, Father God. Help him and heal him, Father God. Allow him to go back to his feet. I also pray for my friend, Pastor Phuwong Aaron. He's not feeling well either, Father God. Bless them, Father God. Allow them to serve you, live longer, Father. I also pray for ແມ່ປ້າສີໄລ, not feeling well either, Father God. She missed church for a few weeks, but she called. She need your help, Father God. Father, from now on, I just about to speak your word about your disciple who scattered in the first century, Father God. Help me to speak. And I pray this pray in the name of your Son, Jesus Christ. ອາເມນ ອາເມນ. ສະບາຍດີພີ່ນ້ອງທີ່ຮັກແພງ. ມື້ນີ້ ໂອ້ ມື້ນີ້ເຮົາມີຄົນຫຼາຍຄົນກ່ອນທຸກມື້ເຂົ້າມາ. ມື້ນີ້ພວກເຮົາຈະເວົ້າກັນຕໍ່ໃນພະທຳ ເອົາສີ່ຂໍ້ໃນມື້ນີ້. ອ້າຍບໍ່ຮູ້ວ່າ ໂອເຄ ມີຄົນໂທມາຫາຂ້າພະເຈົ້າ, ຄິດວ່າແມ່ນປ້າສົມພິດໂທມາເວລານີ້, ເພິ່ນອາດຈະລືມວ່າຂ້າພະເຈົ້າກຳລັງສອນພະຄຳພີ. ໃຫ້ພີ່ນ້ອງເປີດໄປໃນຂໍ້ນີ້ ພີ່ນ້ອງ ກິດຈະການບົດທີ 8 ຂໍ້ທີ 4. So that Acts chapter 8 verse 4 to verse 8. So these four verses will be so encouraging word to all of us. ສະນັ້ນ ຂ້າພະເຈົ້າຂໍອ່ານພາສາລາວດັ່ງນີ້. ຝ່າຍສິດທັງຫຼາຍທີ່ແຕກກະຈັດກະຈາຍໄປນັ້ນ ກໍພາກັນໄປປະກາດຂ່າວປະເສີດແຫ່ງພະທຳຕາມບ່ອນຕ່າງໆ. ຊິພີ່ນ້ອງທີ່ຮັກແພງ, ພີ່ນ້ອງເບິ່ງແມ່ນ ຫຼັງຈາກເຂົາເຈົ້າ ຂວ້າງກ້ອນຫີນໃສ່ສະເຕຟາໂນຕາຍແລ້ວ ແລ້ວເຂົາເຈົ້າກໍແຕກກະຈາຍກະຈາຍກັນໄປ. ພະຄຳພີຕອນນີ້ໄດ້ບອກວ່າ ບ່ອນໃດທີ່ເຂົາເຈົ້າໄປຫັ້ນນະ ເຂົາເຈົ້າກໍເວົ້າຂ່າວປະເສີດຢູ່ບ່ອນນັ້ນ. ຢາກໃຫ້ພີ່ນ້ອງເຫັນ point one. I wanna point you point number one according to verse 4. So no one can stop the good news of Jesus Christ. Let me repeat again. No one can stop the good news of Jesus Christ. Whenever Christian goes, they will preach the word of God. It's just like a sunshine. You know, whenever the sun go, that place will be bright. ພີ່ນ້ອງທີ່ຮັກແພງ, ອັນທີໜຶ່ງ ຢາກເວົ້າໃຫ້ພີ່ນ້ອງຟັງວ່າ ບໍ່ມີຜູ້ໃດ, ບໍ່ມີອຳນາດໃດຢຸດຢັ້ງຂ່າວປະເສີດໄດ້. ເພາະເປັນຂ່າວທີ່ມີລິດມີອຳນາດ. ຜູ້ທີ່ໄດ້ຮັບຂ່າວປະເສີດແລ້ວ, ເຖິງແມ່ນເຂົາໄປຢູ່ໃສ, ເຂົາກໍຈະປະກາດ. ເຖິງແມ່ນການຫ້າມບໍ່ໃຫ້ປະກາດ, ເຂົາແຮ່ງປະກາດ. ເພາະວ່າຫຍັງ? ເພາະລິດອຳນາດຂອງຂ່າວປະເສີດຢູ່ໃນໃຈຂອງເຂົາ, ເຮັດໃຫ້ເຂົາຢາກເວົ້າ, ເຮັດໃຫ້ເຂົາຢາກວ່າ. ອັນນັ້ນ ອັນທີໜຶ່ງທີ່ຂ້າພະເຈົ້າຢາກເວົ້າກັບພີ່ນ້ອງ. ແລະ ອັນທີສອງ, God will use the pain of persecution to scatter, to witness from Jerusalem, extended to Judea, Samaria, and abroad. ອັນທີສອງ ແປວ່າດັ່ງນີ້ ພີ່ນ້ອງທີ່ຮັກແພງ, ພະເຈົ້າຈະຊົງໃຊ້ການຖືກກົດຂີ່ຂົ່ມເຫງໃນຂ່າວປະເສີດນັ້ນ ໃຫ້ຂ່າວນີ້ແຜ່ກະຈັດກະຈາຍອອກໄປ. ຍິ່ງມີການຂົ່ມເຫງ, ຍິ່ງມີການຫ້າມ, ຄົນຄຣິສຕຽນໄປຢູ່ໃສກໍແຮ່ງແຜ່ໄປບ່ອນຫັ້ນ. ອັນນັ້ນຄືລິດເດດຂອງຂ່າວປະເສີດ. ອັນທີສາມ, Christian who has Holy Spirit is very happy to talk about Jesus through their life experience because they are new person. Let me repeat again. Point number three. Christian who are having Holy Spirit, they are very happy to talk about Jesus because they have life experience, they have a new life in Christ. ສະບາຍດີ ໄມໂກ, ສະບາຍດີອາຈານໄມ້, ຂອບໃຈທີ່ເຂົ້າມາ. ດັ່ງນັ້ນນະ, ຂໍ້ທີສີ່ນີ້ນະ, ຂ້າພະເຈົ້າຂໍໃຫ້ສາມ point ນຳກັນ. ຂໍ້ສີ່ ທີ່ເວົ້າວ່າ ພວກສິດຈະກະຈາຍກະຈາຍກັນໄປຫັ້ນນະ. ອັນທີໜຶ່ງ, ເມື່ອເວລາເຂົາໄປຢູ່ບ່ອນໃດ, ເຂົາກໍປະກາດຂ່າວປະເສີດຢູ່ບ່ອນຫັ້ນ. ອັນທີໜຶ່ງ. ອັນທີສອງ, ພະເຈົ້າຈະໃຊ້ຄົນພວກນີ້ແຫຼະ, ຜູ້ທີ່ແຕກກະຈັດກະຈາຍກັນໄປນີ້ນະ, ໃຫ້ປະກາດເລື່ອງຂອງພະອົງ. ເພາະວ່າຫຍັງ? ຂ່າວປະເສີດເປັນລິດອຳນາດຂອງພະເຈົ້າ. ເມື່ອເວລາເຂົ້າໃນໃຈຜູ້ໃດແລ້ວ, ເຂົາຢາກເວົ້າ, ເຂົາຢາກວ່າ, ເຂົາຢາກປະກາດ. ເຖິງແມ່ນການຫ້າມບໍ່ໃຫ້ເວົ້າ, ກໍແຮ່ງຢາກເວົ້າ. ເພາະວ່າເປັນຫຍັງ? ເພາະລິດອຳນາດຂ່າວປະເສີດບັນດານໃຈໃຫ້ເຂົາໄດ້ເວົ້າ. ແລະ ອັນທີສີ່, ຄຣິສຕຽນທີ່ເຫດຜົນທີ່ເຂົາ, ອັນທີສາມ, ຂໍໂທດ, ອັນທີສາມ, ເຫດຜົນທີ່ເຂົາເວົ້ານັ້ນ ເພາະວ່າເຂົາມີຄວາມພໍໃຈ, ເຂົາມີຄວາມສຸກໃຈ, ເພາະວ່າເຂົາໄດ້ຮັບຊີວິດໃໝ່ໃນພະເຢຊູຄຣິດ, ເຂົາຈຶ່ງບໍ່ຢ້ານໃນການທີ່ຈະເວົ້າ. ວ້າວ, ອັນນັ້ນແມ່ນສາມ point ສຳລັບຂໍ້ທີສີ່ ແລະ ຂໍ້ທີຫ້າໄດ້ວ່າດັ່ງນີ້. Verse 5 ວ່າດັ່ງນີ້, Philip went down to the city of Samaria and proclaimed the Christ to those people. And verse 6, the crowd gave their individual attention to Philip's message and the sign they saw in him performs. ທັງຂໍ້ຫ້າ ແລະ ຂໍ້ຫົກວ່າດັ່ງນີ້, ພີ່ນ້ອງທີ່ຮັກແພງ. ສ່ວນຟີລິບໄດ້ລົງໄປຍັງເມືອງໜຶ່ງທີ່ແຂວງສະມາເຣຍ, ປະກາດເລື່ອງຂອງພະຄຣິດໃນເມືອງນັ້ນໃຫ້ເຂົາຟັງ. ຂໍ້ຫົກໄດ້ເວົ້າວ່າ, ເມື່ອຄົນທັງຫຼາຍໄດ້ຍິນໄດ້ເຫັນໝາຍສຳຄັນທີ່ທ່ານກຳລັງເຮັດນັ້ນ, ພວກເຂົາກໍພາກັນຟັງຖ້ອຍຄຳຂອງທ່ານ. ພີ່ນ້ອງທີ່ຮັກແພງ, ສຳລັບຂໍ້ທີຫ້າ ແລະ ຂໍ້ທີຫົກ, ຂ້າພະເຈົ້າຂໍໃຫ້ຄຳເຫັນດັ່ງນີ້. So, verse 5 and verse 6, I will give you this point. ຂໍ້ຫ້າ ຂໍ້ຫົກ ເວົ້າວ່າດັ່ງນີ້, ຟີລິບເດີນທາງໄປແຂວງຢູດາຍ, ໄປຮອດແຂວງ ຈາກແຂວງຢູດາຍ ຈາກເຢຣູຊາເລັມ ໄປເຖິງແຂວງຢູດາຍ, ແຂວງສະມາເຣຍ. ພວກນີ້ນະພີ່ນ້ອງ, ໄກປະມານຈາກກຸງເຢຣູຊາເລັມໄປທາງພາກເໜືອຂອງເຢຣູຊາເລັມປະມານ 35 ໄມ ແລະ ປະມານ ຖ້າເປັນໄລ່ເປັນກິໂລ ປະມານ 50 ກວ່າກິໂລ 56 55 56 ກິໂລ ທາງພາກເໜືອຂອງກຸງເຢຣູຊາເລັມ. ຊຶ່ງຂົງເຂດນີ້ເ ປັນຂົງເຂດຂອງຄົນສະມາເຣຍ ຄົນສະມາເຣຍນະບໍ່ຢູ່ໃນສາຍຕາຂອງຄົນຢິວ ເພາະວ່າເປັນຄົນຊາດຊັ້ນຕ່ຳ ໃຜກໍບໍ່ຢາກເວົ້ານຳ. ແຕ່ວ່າຟີລິບໄດ້ໄປທີ່ນີ້ ໄປປະກາດຂ່າວປະເສີດໃຫ້ເຂົາຟັງ. ເມື່ອເວລາເຂົາຟັງແລ້ວ ເຂົາຢາກຟັງອີກ ແລະ ເຂົາກໍເຊື່ອໃນພະເຈົ້າໃນເວລານັ້ນ. ສະຫຼຸບແລ້ວ ຄຣິສຕຽນໄປບ່ອນທີ່ຈະຮູ້ຈັກ. ຊິພີ່ນ້ອງສັງເກດແມ່ນ ບາງຄົນໄປສະມາເຣຍ ບາງຄົນໄປຈູເດຍ ແຕ່ວ່າສຳລັບຟີລິບຫັ້ນນະ ໄປສະມາເຣຍ ໄປບ່ອນທີ່ພະເຈົ້າຊົງເພິ່ນໄປ ບ່ອນຄົນຊາດຊັ້ນຕ່ຳ ເພິ່ນໄດ້ໄປປະກາດຂ່າວປະເສີດຢູ່ທີ່ນັ້ນ. ພີ່ນ້ອງທີ່ຮັກແພງ, ສຳລັບບົດຮຽນນະ ຂໍ້ອັນສອງ ຢາກເວົ້າໃຫ້ພີ່ນ້ອງຟັງວ່າ ບົດຮຽນສຳລັບເຮົາແມ່ນ ເຮົາຈະຕ້ອງປະກາດຂ່າວປະເສີດ ເວົ້າເລື່ອງຂອງພະເຢຊູຄຣິດທຸກບ່ອນທີ່ເຮົາໄປນະ ໂດຍເອົາຟີລິບມາເປັນຕົວຢ່າງ ເພາະເພິ່ນໄປ ເພິ່ນກໍບໍ່ຮູ້ວ່າໃຜຈະຟັງເພິ່ນແດ່ ແຕ່ເພິ່ນປະກາດ ເພາະເພິ່ນມີໜ້າທີ່ປະກາດ. ພີ່ນ້ອງທີ່ຮັກແພງ, ການປະກາດຂອງເຮົາເຊັ່ນດຽວກັນ. ໄປບ່ອນໃດພວກເຮົາຈະຕ້ອງເວົ້າ, ຈະຕ້ອງປະກາດ. ເຮົາບໍ່ຮູ້ວ່າໃຜຈະເຊື່ອຈະຟັງແດ່, ແຕ່ເມື່ອເວລາຟີລິບໄປເວົ້າແລ້ວ, ຄົນເຊື່ອ, ຄົນຟັງຕັ້ງຫຼາຍຄົນ. ພີ່ນ້ອງທີ່ຮັກແພງ, ຂໍ້ 7 ແລະ ຂໍ້ 8 ອີກສຳຄັນ. ເບິ່ງຂໍ້ 7 ແລະ ຂໍ້ 8. Look at verse 7 and verse 8. ຂໍ້ 7 ແລະ ຂໍ້ 8 ວ່າດັ່ງນີ້, ດ້ວຍວ່າຜີຖ້ອຍຮ້າຍທີ່ສິງຫຼາຍຄົນໄດ້ຮ້ອງອອກສຽງດັງອອກມາ ແລະ ອອກຈາກຄົນເຫຼົ່ານັ້ນ, ຄົນເປັນງ່ອຍ, ຄົນຂາເສັງກໍດີເປັນປົກກະຕິ. ເພາະວ່າຫຍັງ? ເພາະວ່າເຂົາຟັງຂ່າວປະເສີດທີ່ຟີລິບໄດ້ປະກາດນັ້ນ. ພີ່ນ້ອງທີ່ຮັກແພງ, brothers and sisters, so the evil spirit, unclean spirit possess the people in the Samaria. You know, when they listen to the message, when they listen to the good news of God from Philip, the unclean spirit left them. They became a normal person. The lame man is walk again. The lame man sometimes is possessed by unclean evil spirit. So verse 8, look at the verse 8. ຈຶ່ງບັງເກີດມີຄວາມຍິນດີອັນໃຫຍ່ໃນເມືອງນັ້ນ. Brothers and sisters, after they have hear the good news, so they're so happy for the good news because they became a new person. The people who possessed by unclean spirit, unclean spirits left them, became normal person. The people cannot walk, they're controlled by evil spirit. Now they walk again. That's what they're so happy. Brothers and sisters, I wanna talk to the people who have a unclean spirit possess you. ຂ້າພະເຈົ້າຢາກເວົ້າກັບຜູ້ທີ່ວ່າມີ ຈານີ ສະບາຍດີ ຈານີ ອອກມາຈາກ Fort Smith, Arkansas. ຢາກເວົ້າກັບພີ່ນ້ອງຜູ້ທີ່ມີຜີຖ້ອຍຮ້າຍສິງຢູ່ໃນເວລານີ້. ຜີຖ້ອຍຮ້າຍສິງຢູ່ໃນເວລານີ້ ຂ້າພະເຈົ້າຢາກເວົ້າວ່າ ຜີອັນໃດ? ຜີຕົວນີ້ນະ ຜີການພະນັນ ກຳລັງສິງຢູ່. ຢາກໄປຫຼິ້ນແຕ່ການພະນັນ, ຮູ້ວ່າມັນເສຍເງິນ ກໍຍັງຢາກໄປຢູ່ ເພາະວ່າຜີການພະນັນກຳລັງສິງຢູ່. ຜີຂີ້ໄພ້, ຫຼິ້ນໄພ້ມັນກໍເສຍ, ຕຳຫຼວດກໍຈັບ, ກໍຍັງຢາກໄປຫຼິ້ນຢູ່. ຜີຂີ້ລັກ ກໍນຳພາໄປຂີ້ລັກ, ທັງໆທີ່ຮູ້ວ່າລັກຂອງເພິ່ນມັນຜິດ, ຕຳຫຼວດກໍຈັບ, ຈະຈັບ, ແຕ່ກໍຍັງໄປລັກເພິ່ນຢູ່. ແລະ ພວກອັນນັ້ນເດ້, ພວກ fraud ເດ້, ພວກ scammer ເດ້, ພວກຂີ້ຕົ້ມເດ້ ພີ່ນ້ອງ, ກໍຍັງຕົ້ມຢູ່ຄືເກົ່າ. ອັນນັ້ນ ຜີເຫຼົ່ານີ້ນະ ກຳລັງສິງພວກເຂົາຢູ່. ຜີບາງຄົນ ຜີນອກໃຈຜົວ ນອກໃຈເມຍນະ. ຜີບາງຢ່າງກະຜີບໍ່ເຊື່ອບໍ່ຟັງຜູ້ໃດ, ຜີວ່າຕົວເອງເກັ່ງ, ພີ່ນ້ອງວ່າຕົວເອງເກັ່ງນັ້ນນະ. ພີ່ນ້ອງທີ່ຮັກແພງ, ພວກຄົນເຫຼົ່ານີ້ຫັ້ນນະ ກໍບໍ່ແຕກຕ່າງຫຍັງກັບຜີທີ່ສິງຢູ່ໃນສະມາເຣຍ. ຖ້າມາຮັບຟັງຂ່າວປະເສີດ, ເຊື່ອໃນພະເຢຊູຄຣິດ, ແລ້ວຜີເຫຼົ່ານັ້ນກໍຈະອອກໄປ, ຄືຂໍ້ທີ 8 ນີ້ແຫຼະ ພີ່ນ້ອງທີ່ຮັກແພງ. ສຸດທ້າຍ ຢາກບອກຄຣິສຕຽນ, ຢາກບອກກັບພີ່ນ້ອງຄຣິສຕຽນທຸກໆຄົນ, ຢ່າທໍ້ຖອຍຕໍ່ບັນຫາ ຫຼື ການຖືກຂົ່ມເຫງ. ເພິ່ນບໍ່ໃຫ້ປະກາດຢູ່ບ້ານນີ້, ພີ່ນ້ອງທີ່ຮັກແພງ, ສຳລັບຂ້າພະເຈົ້າ, ຖ້າເພິ່ນບໍ່ໃຫ້ປະກາດຢູ່ບ້ານນີ້, ກໍບໍ່ຕ້ອງປະກາດບ້ານນີ້, ໄປປະກາດບ້ານນັ້ນ. ຖ້າເພິ່ນບໍ່ໃຫ້ປະກາດໃຫ້ເມືອງນີ້, ເພິ່ນບໍ່ໃຫ້ປະກາດ, ອອກຈາກເມືອງນີ້ ໄປເມືອງນັ້ນ. ເພິ່ນບໍ່ໃຫ້ປະກາດແຂວງນີ້, ກໍອອກຈາກແຂວງນີ້ ແລະ ໄປຈາກແຂວງ ໄປແຂວງອື່ນ, ພີ່ນ້ອງ. ເຮັດຄືກຸ່ມສາວົກເຮັດນີ້ເດ້. ເຂົາບໍ່ໃຫ້ປະກາດຢູ່ກຸງເຢຣູຊາເລັມ, ເຂົາໜີໄປສະມາເຣຍ, ໄປຈູເດຍ, ແລ້ວເຂົາໄປປະກາດຢູ່ທີ່ພຸ້ນ, ແລ້ວຄົນກໍເຊື່ອພະເຈົ້າ. ດັ່ງນັ້ນ ພີ່ນ້ອງທີ່ຮັກແພງ, ບ່ອນໃດທີ່ເຂົາບໍ່ໃຫ້ປະກາດ, ເຮົາກໍບໍ່ປະກາດ, ເຮົາໜີໄປບ່ອນອື່ນ. ເພາະພະຄຳພີສອນພວກເຮົາວ່າ ຖ້າເຂົາບໍ່ຕ້ອນຮັບເຮົາແລ້ວ, ໃຫ້ສັ່ນຂີ້ຝຸ່ນອອກຈາກຕີນ, ແລ້ວໄປປະກາດບ່ອນອື່ນ. ໝາຍຄວາມວ່າເຮົາໝົດໜ້າທີ່, ເຮົາຢາກໄປ, ແຕ່ເຂົາບໍ່ຕ້ອນຮັບເຮົາ, ເຮົາກໍບໍ່ຕ້ອງໄປ. ພີ່ນ້ອງທີ່ຮັກແພງ, ເບິ່ງແມ, ເບິ່ງຂໍ້ 8 ແມ. ພວກທີ່ເຄີຍມີຜີສິງ, ເມື່ອຜີອອກໄປແລ້ວ, ກໍມີຄວາມຊົມຊື່ນຍິນດີ. ພວກທີ່ເປັນງ່ອຍຂາເສັງ, ແລ້ວກໍກັບຄືນມາຍ່າງໄດ້ເປັນປົກກະຕິ. ດັ່ງນັ້ນນະ ພີ່ນ້ອງທີ່ຮັກແພງ, ເຮົາເປັນຜູ້ປະກາດຂ່າວປະເສີດ ແຮ່ງມີຄວາມຍິນດີເມື່ອເຫັນຄົນເຊື່ອພະເຈົ້າ, ແມ່ນບໍ່ ພີ່ນ້ອງທີ່ຮັກແພງ? ດັ່ງນັ້ນແຫຼະ ພີ່ນ້ອງ ຈົ່ງປະກາດເສຍ, ຈົ່ງເວົ້າໄປເວົ້າໄປວ່າ, ເພາະຜີຖ້ອຍຮ້າຍກຳລັງສິງຢູ່ຫຼາຍຄົນ, ຄືຂ້າພະເຈົ້າໄດ້ກ່າວມາ, ຜີຂີ້ໄພ້, ຜີການພະນັນ, ຜີຂີ້ລັກ, ຜີຂີ້ຕົ້ມ, ຜີຂີ້ຕົວະ, ຜີນອກໃຈຜົວນອກໃຈເມຍ, ຜີພວກນີ້ ຜີບໍ່ເຊື່ອຍອມຟັງໃຜນະ, ເພາະວ່າຕົວເອງເກັ່ງເດ້. ພວກນີ້ນະ ຄົນຫັ້ນດີຢູ່ດອກ, ແຕ່ວ່າມີຈິດວິນຍານຊົ່ວສິງໃນໃຈເຂົາ. ຖ້າເຂົາໄດ້ຮັບຂ່າວປະເສີດແລ້ວ, ເຂົາຈະເປັນຄົນໃໝ່, ເຂົາຈະເປັນຄົນປົກກະຕິ. ດັ່ງນັ້ນ ຄົນເຫຼົ່ານີ້ແຫຼະ ກຳລັງລໍຖ້າທ່ານ ແລະ ຂ້າພະເຈົ້າໄປປະກາດໃຫ້, ເໝືອນພວກທີ່ແຕກກະຈັດກະຈາຍກັນໄປນີ້. ທຳນອງດຽວກັນ ພີ່ນ້ອງທີ່ຮັກແພງ, ຂ້າພະເຈົ້າກຳລັງຄິດເຖິງຄົນລາວພວກເຮົາ ທີ່ແຕກກະຈັດກະຈາຍກັນມາຈາກບ້ານເມືອງພວກເຮົາ. ຖ້າພວກເຮົາບໍ່ແຕກກະຈັດກະຈາຍກັນມາຮອດພີ້ນະ ພີ່ນ້ອງ, ຫຼາຍຄົນພວກເຮົາຈະບໍ່ມີໂອກາດໄດ້ເຊື່ອພະເຈົ້າດອກ ແລະ ຫຼາຍເທື່ອເຮົາຈະບໍ່ໄດ້ອອກໄປປະກາດດອກ. ດັ່ງນັ້ນແຫຼະ ຍ້ອນການແຕກກະຈັດກະຈາຍນີ້ ພະເຈົ້າປ່ຽນສິ່ງທີ່ບໍ່ດີໃຫ້ເປັນການດີໄດ້. ຂອບຄຸນພະເຈົ້າ. ເຊີນພີ່ນ້ອງຮ່ວມໃຈອ້ອນວອນນຳຂ້າພະເຈົ້າ. ຂ້າແຕ່ພະເຈົ້າພະບິດາ, ການຖືກຂົ່ມເຫງ, ຖືກໄລ່ອອກຈາກບ້ານຈາກເມືອງ, ໃນພະຄຳພີ ພວກສາວົກໄດ້ແຕກກະຈັດກະຈາຍກັນໄປ. ເມື່ອໄປຮອດບ່ອນໃດ ເຂົາກໍປະກາດຂ່າວປະເສີດຢູ່ບ່ອນຫັ້ນ. ຟີລິບກໍໄປໄກແດ່ ກໍໄປປະກາດຢູ່ບ່ອນອື່ນ. ພວກຄົນຂາເສັງ, ຫູໜວກ, ຕາບອດ, ຄົນມີຜີສິງນັ້ນກໍດີ. ຂ້າແຕ່ພະເຈົ້າ ຂອບຄຸນພະເຈົ້າ ທີ່ພະອົງເຈົ້າຊົງປ່ຽນຈາກການຊົ່ວຮ້າຍມາເປັນການດີ, ເປັນຂ່າວປະເສີດແກ່ຄົນທັງຫຼາຍ. ຂໍໃຫ້ພວກຂ້ານ້ອຍໄດ້ເອົາສິ່ງນີ້ມາເຂົ້າໃນໃຈພວກຂ້ານ້ອຍ, ໃຫ້ພວກຂ້ານ້ອຍໄປປະກາດຂ່າວປະເສີດນີ້ເຖີດ ພະອົງເຈົ້າຂ້າ. ເພາະຄົນທັງຫຼາຍກຳລັງຖືກຜີສິງຢູ່ໃນເວລານີ້. ຂ້ານ້ອຍຈຶ່ງອ້ອນວອນຂອບຄຸນພະເຈົ້າໃນພະນາມຂອງພະເຢຊູຄຣິດເຈົ້າ. ອາເມນ. God bless you, brothers and sisters. I will see you again next Wednesday. Bye bye.